କ୍ୟାରିୟର ଟ୍ୟୁଟୋରିଆଲକୁ ସମସ୍ତଙ୍କୁ ସ୍ୱାଗତ। ଭାରତୀ କୃଷ୍ଣ ମେଧା ଗଣିତ ପ୍ରତିଭା ପାଇଁ ଯେଉଁ ପ୍ରଶ୍ନ ଏହି 2026 ମସିହାରେ ଆଗାମୀ ମାର୍ଚ୍ଚ ମାସରେ ପଡ଼ିବାର ସମ୍ଭାବନା ଅଛି, ସେହି ସମ୍ଭାବ୍ୟ ପ୍ରଶ୍ନ ଗୁଡ଼ିକର ସମାଧାନ ଦେଖନ୍ତୁ। ଯଦି ଏହି ଭିଉ ଗୁଡ଼ିକ ବାରମ୍ବାର ଦେଖିବେ ତାହେଲେ ନିଶ୍ଚିତ ଭାବରେ ଗଣିତ ସମ୍ବନ୍ଧୀୟ ଜ୍ଞାନ ଅର୍ଜନ କରିବେ ଏବଂ ପରୀକ୍ଷାରେ ଉତ୍ତୀର୍ଣ୍ଣ ହେବେ ଏବଂ 90% ମାର୍କ ରଖିପାରିବେ। देखिए 1 नंबर प्रश्न, विभूति जो काम को 5 दिन में करें देव से ही काम को 6 दिन में करे। जो काम को दुए 60 दिन में करती प्रत्येक एकाकी जदि से काम को करेंगे ताले किए केते दिन में करिवो। विभूति जो काम को 5 दिन में करें देव 6 दिन में करें। दि जन जाक मिसी 60 दिन में काम टी शेष कले ताले विभूति 60 दिन करिछि देव 60 दिन करिछि। ताले विभूति 5 दिन रे यदि गोटे काम ताले 60 दिन रे काम को 5 दिन में करे देव से ही काम को 6 दिन में करे। दि जन जाक मिसी 60 दिन में शेष करछंती। विभूति 5 दिन में गोटे काम हेले 60 दिन में 12टा काम। देव 6 दिन में गोटे काम हेले 60 दिन में 10टी काम हबो। ताले 12 और 10 मिसिले 22 टी काम। ए 22 टी काम प्रत्येक करिसंती। ताले विभूति गोटाई काम को 5 दिन लागुची ताले यदि 22 टा काम करिवो देवर गोटाई काम को 6 दिन लागुची ताले देव 22 काम को शहे 32 दिन लगे। 2 नंबर प्रश्न देखा, विमलर टंका गोपाल टंकार 1/2 अंश और राहुल टंकार 2/3 अंश। 3 जनकर टंका मिसी 90 टंका हेले काहार टंका केते?
ବିମଳର ଟଙ୍କା ସମାନ ଗୋପାଳ ଟଙ୍କାର 1/2, ରାହୁଳ ଟଙ୍କାର 2/3 ସମାନ 1 ଗୁଣ। ଅର୍ଥାତ୍ ବିମଳ ଟଙ୍କା ହେଲା 1 ଗୁଣ, ଗୋପାଳ ଟଙ୍କା ହେଲା 2 ଗୁଣ, ଆଉ ରାହୁଳ ଟଙ୍କା ହେଲା 2/3 ଅଛି, ଏଟା 3/2 ଗୁଣ ହବ। 3 ଜଣଙ୍କ ଟଙ୍କା ମିଶି ଯଦି 90 ଟଙ୍କା ରହିଛି ତାହେଲେ 1 ଗୁଣ ଯୁକ୍ତ 2 ଗୁଣ ଯୁକ୍ତ 3/2 ଗୁଣ ସମାନ 90 ଟଙ୍କା। ଆକୁ ସମାଧାନ କଲେ 9/2 ଗୁଣ ହବ କେତେ? 90 ଟଙ୍କା। ତାହେଲେ 1 ଗୁଣ ହେଲା 90 ଗୁଣନ 2/9। 9 କୁ 90 କାଟିଲେ ହେଲା 10, 10 ଦୁଗୁଣେ 20 ଟଙ୍କା। 20 ଟଙ୍କା ହେଲା 1 ଗୁଣ। 1 ଗୁଣ କାହାର? ବିମଳର। ଗୋପାଳର ହେଲା 2 ଗୁଣ। 20 ଗୁଣନ 2 40 ଟଙ୍କା। ଆଉ ରାହୁଳର ହେଲା 3/2। ତାହେଲେ 3/2 ଗୁଣନ 20 ହେଲେ ହେଲା 30 ଟଙ୍କା। 3 ଜଣଙ୍କର ଟଙ୍କା ହେଲା ଯଥାକ୍ରମେ 20, 40 ଏବଂ 30।